ໂອ້ໂຫ ພີ່ໆ ນີ້ເປັນພາບບັນຍາກາດທີ່ພີ່ໆທີມງານກູ້ໄພຈາກຝັ່ງໄທ ທີ່ເພິ່ນລຳລຽງເອົາຜູ້ປະສົບໄພໃນຖ້ຳອອກມາ. ອັນນີ້ຄືຄົນແລກພີ່ໆ ໂອ້ໂຫ ອອກມາໄດ້ຢ່າງປອດໄພເນາະພີ່ໆເນາະ. ໂອ້ ໂອ້ໂຫ ເຈົ້າໜ້າທີ່ທາງຝັ່ງໄທເພິ່ນແບບເກັ່ງແຮງພີ່ໆ ແລ້ວກໍທີມງານກູ້ໄພທຸກໆພາກສ່ວນເນາະ ທີ່ແບບເຂົ້າໄປຊ່ອຍໃນຄັ້ງນີ້ ບອກໄດ້ເລີຍວ່າ ໂອ້ໂຫ ສຸດຍອດມາກໆ. ເປັນພາບທີ່ນ້ອງຂວັນເອງເຫັນແລ້ວອະພີ່ໆ ດີໃຈ ຕື່ນຕັນໃຈ ແລ້ວກໍແບບເຫັນທຸກຄັ້ງນ້ຳຕາໄຫຼທຸກຄັ້ງພີ່ໆ. ເກັ່ງໆ ຈັບຕົງຂໍ້ມື ແຈກມື ມືເຂົາເປື່ອຍ. ໂອເຄ ໂອເຄ ໄປ ຮັບຕໍ່ເລີຍ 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 ດຽວຜົມເອົາທີນີ້ ດຽວໆ ຢ່າກະຊາກ ຢ່າກະຊາກ ເບົາ ໆ ວິນາທີຊີວິດເນາະພີ່ໆເນາະ. ຢ່າຈັບກົ້ນ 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 ລືມບອກ. ສະບາຍດີ ສະຫວັດດີຈ້າ ສະຫວັດດີພີ່ໆ FC ທາງຝັ່ງໄທ ແລ້ວກໍຝັ່ງລາວທຸກຄົນເນາະ. ຍິນດີຕ້ອນຮັບເຂົ້າສູ່ຊ່ອງນ້ອງຂວັນສາວລາວເດີຈ້າ. ມື້ນີ້ອີ່ຫຼ້າກັບມາອັບເດດຂ່າວເນາະທຸກຄົນເນາະ ສະຖານະການລ່າສຸດ ມື້ຄືນເວລາ 8 ໂມງ 17 ນາທີເນາະທຸກຄົນ ທີມງານກູ້ໄພທາງຝັ່ງໄທກະໄດ້ລຳລຽງເອົາຄົນທີ່ຕິດຢູ່ໃນຖ້ຳທີ່ຝັ່ງລາວອອກມາໜຶ່ງຄົນ. ຕອນນີ້ອອກມາໄດ້ແລ້ວທຸກຄົນ ປອດໄພ. ນ້ອງຂວັນເອງເຫັນແລ້ວແບບ ໂອ້ໂຫ ຂໍຊື່ນຊົມອີ່ຫຼີທຸກຄົນ ຂໍຊື່ນຊົມແບບທີມງານຂອງພີ່ໆທາງຝັ່ງໄທດ້ວຍໃຈຈິງເນາະພີ່ໆເນາະ. ເບິ່ງການທຳງານຂອງເພິ່ນແລ້ວແບບ ໂອ້ໂຫ ລຳບາກຫຼາຍ ແຕ່ວ່າເພິ່ນແບບບໍ່ຖອຍ ບໍ່ທໍ້ເນາະທຸກຄົນເນາະ. ເຖິງແມ້ເສັ້ນທາງຈະລຳບາກຕາກຕຳຂະໜາດໃດ ພີ່ໆເພິ່ນກະແບບທຳເຕັມທີ່ເພື່ອທີ່ຈະຊ່ອຍຫາຊີວິດທີ່ພົບໃນຖ້ຳ ແລ້ວຕອນນີ້ອອກມາກະລຳລຽງອອກມາໄດ້ແລ້ວໜຶ່ງຄົນເປັນທີ່ລຽບຮ້ອຍພີ່ໆ. ປາດ ນ້ອງຂວັນເອງດີໃຈເນາະທຸກຄົນເນາະ ທີ່ແບບອອກມາໄດ້ຢ່າງປອດໄພ ແລ້ວກະ ບອກເລີຍ ເຄສນີ້ຍົກຄວາມດີຄວາມຊອບໃຫ້ກັບທີມງານຂອງກູ້ໄພທາງຝັ່ງໄທ ແລະກະຝັ່ງລາວ ແລະກະຍັງມີຊາວຕ່າງຊາດເນາະທຸກຄົນເນາະ ອີກໜຶ່ງຄົນທີ່ໄປຊ່ອຍທີມໝູປ່າ 13 ໝູປ່າຕິດຖ້ຳທາງຝັ່ງໄທ ເມື່ອຫຼາຍປີກ່ອນເນາະ ແລ້ວກະໃນເຄສນີ້ເພິ່ນກະໄດ້ມາພ້ອມກັບທີມງານຝັ່ງໄທມາຊ່ອຍຢູ່ປະເທດລາວທຸກຄົນ. ໂອ້ຍ ນ້ອງຂວັນນີ້ສາທຸ ຍົກມືຖ້ວມຫົວເນາະທຸກຄົນເນາະ. ເປັນອີ່ຫຍັງທີ່ແບບດີແຮງທີ່ແບບຄົນໄທບໍ່ຖິ້ມບໍ່ປະຄົນລາວເນາະພີ່ໆເນາະ. ເຖິງແມ້ຈະເຈີອຸປະສັກຫຍັງກະຕາມ ເພິ່ນກະມາຊ່ອຍ ເຖິງຈະລຳບາກຂະໜາດໃດເນາະທຸກຄົນ. ດຽວນ້ອງຂວັນຈະພາພີ່ໆໄປຮັບຊົມຄລິບທີ່ແບບ ວິນາທີທີ່ແບບເພິ່ນຊ່ອຍອອກມາທຸກຄົນ ວ່າໃນຖ້ຳນັ້ນແບບມັນແຄບຂະໜາດໃດເນາະ. ດຽວໄປຕິດຕາມຮັບຊົມຄລິບກັນເລີຍ. ໂອເຄ ທຸກຄົນ ມາກີ່ຄົນ? ນິໂກມາກີ່ຄົນ? ນິໂກມາກີ່ຄົນ? ຄົນດຽວ. ໂອເຄ ໂອເຄ ໄດ້ໄໝ ໄດ້ໄໝ? ສົງສານທັງຄົນຕິດ ແລ້ວກໍສົງສານທັງແບບທີມງານ. ໂອເຄ ອົດຫຼັບອົດນອນມາເກືອບຈະແບບ ໜຶ່ງຄົນຄັບ ໜຶ່ງຄົນ. 5-6 ມື້ ເກືອບຈະເປັນອາທິດແລ້ວ ເພື່ອພາລະກິດຄັ້ງນີ້. ໃຈເຢັນ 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 ຄ່ອຍໆ ຄ່ອຍ ໆ ມັນຕຸກ ເຈັບຂ້າງຫຼັງ. ໂອເຄ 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 ໂອເຄ. ມັນແທບຈະບໍ່ແມ່ນຖ້ຳ ພໍຄານໄດ້ບໍ່? ມັນແທບຈະເປັນ ພໍຄານໄດ້ຢູ່ບໍ່? ໂອເຄ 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 ໃຈເຢັນ ໃຈເຢັນ. ແປັບໜຶ່ງ ແປັບໜຶ່ງ ໄດ້ເລີຍໃຊ່ໄໝ? ໄດ້. ນັບຖື ຖືກອີ່ຫຼີທຸກຄົນ. ທີມງານ ບໍ່ຕ້ອງຟ້າວ ບໍ່ຕ້ອງຟ້າວ ໃຈເຢັນ ໃຈເຢັນ ໃຈເຢັນ. ໂອ້ຍ ເກັ່ງ. ດຽວໆ ໃຈເຢັນ ໃຈເຢັນ. ນ້ອງຂວັນເອງນະ ເຫັນບໍ່ ພີ່ໆ ເຫັນພາບນີ້ບໍ່? ເຫັນແລ້ວຍັງຮູ້ສຶກແບບອຶດອັດ ຄືຈັ່ງແບບຫາຍໃຈບໍ່ໄດ້ທຸກຄົນ. ແຕ່ວ່າທີມງານເກັ່ງອີ່ຫຼີ. ຂໍອວຍເລີຍແຫຼະເນາະທຸກຄົນເນາະ. ໂອເຄ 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 ຄ່ອຍໆ ຄ່ອຍໆ ໄດ້ຢູ່ ເດີນໄດ້ຢູ່ ແຕ່ເຈັບແຂນ ເຈັບແຂນ ເດີນໄດ້ຢູ່ ເຈັບຢູ່. ໂອເຄ ມິໂກະ. ດຽວຊີ້ບອກໄວ້ໜ່ອຍ. ສັ່ງເຂົາໄປແປງທາງ ໝ່ອງອັນ ລຸງຂວັນລະກັ້ນຫາຍໃຈນຳ. ໄປຄັບອາຈານ ອອກໄປແລ້ວ. ໃຫ້ອາຈານຄັບ ອາຈານຄັບ ເອົາແນວນອນ ແມ່ນ້ອງເຂົາຈະໄຫຼໄປໄດ້. ນີ້ແຫຼະເນາະພີ່ໆເນາະ ບອກໄດ້ເລີຍວ່າເປັນວິນາທີຊີວິດອີ່ຫຼີ. ແລ້ວພີ່ໆທີມງານທີ່ເພິ່ນລົງໄປນະ ສ່ຽງຊີວິດເນາະ ສ່ຽງຊີວິດ ແລ້ວກໍແບບເພິ່ນແບບເກັ່ງ ແລ້ວແບບເພິ່ນແບບເອົາຊີວິດຕົວເອງເຂົ້າໄປແລກ ເພາະວ່າເຂົ້າໄປໃນຖ້ຳໃນຮູທີ່ແບບນ້ອຍແລ້ວແຄບຂະໜາດນີ້ ບໍ່ຮູ້ເລີຍວ່າອີ່ຫຍັງຊິເກີດຂຶ້ນ. ບໍ່ຮູ້ວ່າ ເວົ້າຂໍອະນຸຍາດເນາະພີ່ໆ ເຂົ້າໄປແລ້ວຈະມີຊີວິດລອດອອກມາບໍ່? ແຕ່ວ່າເພິ່ນບໍ່ໄດ້ແບບຄິດອີ່ຫຍັງ ຈິນຕະນາການອີ່ຫຍັງຄືແບບນ້ອງຂວັນຄິດປານນັ້ນ. ເພິ່ນແບບມາດ້ວຍໃຈຈິງ ແລ້ວມາຊ່ອຍຜູ້ປະສົບໄພຈິງໆ ບໍ່ໄດ້ແບບວ່າຫວັງຜົນຕອບແທນອີ່ຫຍັງເນາະທຸກຄົນ. ແລ້ວນ້ອງຂວັນກະຂໍເປັນກຳລັງໃຈໃຫ້ ເຖິງຄົນອື່ນຈະເວົ້າຈັ່ງໃດກໍຕາມເນາະພີ່ໆເນາະ ເພາະວ່າເຫັນທີມງານກູ້ໄພທາງຝັ່ງໄທກະເຈີດຣາມ່າຖະຫຼົ່ມທະລາຍເນາະທຸກຄົນ ວ່າແບບມາສ້າງຄອນ ແມ່ນອີ່ຫຍັງ ແບບເຮັດແຕ່ຄອນເທັນມືກ້ອງນັ້ນນູ້ນນີ້ ກໍຄືຢ່າງທີ່ບອຍຄະເມນພູດໃຫ້ແຫຼະເນາະທຸກຄົນເນາະ. ກໍຈະປະມານນີ້ ຄລິບນີ້ເນາະ ນ້ອງຂວັນກໍມາຂໍຂອບໃຈທີມງານທຸກໆຄົນທີ່ມາຊ່ອຍໃນຄັ້ງນີ້.